ପାତଲ କରି। ତୋତେ କରିଦେମି ଧୁରୁକୁଟା, ତୋତେ କରିଦେମି ଧୁରୁକୁଟା, ମୋର କୁହା ପାତଲ ଘଣ୍ଟା। ଥିଲା। ନିଜେ କରାଉଥାଏ ମୂଳ, ମୋର ବିନୁ ଅନ୍ୟ ଗତି ନାହିଁ। କୃଷ୍ଣ ଯଦି ବୁଝେଇଥିତେ ସେ ତାକୁ, ମହାଭାରତ ଯୁଦ୍ଧ ନାଇଁ ହେଇଥିତା। ନିଜେ ମହାଭାରତ ଯୁଦ୍ଧ କରିଥିଲେ। ଆହା। ଆର୍ ନିଜେ ଲାଗ ଲୋକ ମାରୁଥିଲେ। ଇ ଅଲଗା ଲୋକମାନେ କାଁ କରୁଥିଲେ, ତାହାକୁ ମାରୁଥିଲେ। ସେ କୁରୁ ପାଣ୍ଡବକେ ମାରିଥିତେ। ଆର୍ ସେ ମହାଭାରତ ଯୁଦ୍ଧଟା ଶେଷ କରିଥିତେ। ହେଲେ ଅଲଗା ଲୋକେ କାଁ କରୁଥିଲେ, ତାହାକୁ ମାରଲେ, ସେ କଥା ବୁଝାଲେ ଯିବି। ବା ଗୋ, ହେଟା ଗୋଟେ ତ ମରବାର ଥିଲା ଗୋ। ହଏ। ତ ବାବୁ, ସଇଲା କାଁ ପଚରା ତ? ଚାଲ ତମର ମାଝି ପୁରାଣ। ପିଲା ଗୋ, ହେଟା ବୁଝା ବଲ ଗୋ। ଲମାତି ଯେ କାଁ କରୁ, ହେଟା ଦେଖୁଛୁ କାଁ? ତ ବାବୁ, ହେଥୁ ଲାଗି କହେସନ୍, ସ୍ୱଭାବେ ତୁ ନାରୀ ତ ଲଜ୍ଜା ନାହିଁ, ଜ୍ଞାନ କାଣ୍ଡ କଥା ଜାଣିବୁ କାହିଁ? ହଏ, ହଏ। ପର ପୁରୁଷକୁ କର ଆସରା। ହଁ। ଆରେ ବଜାରକୁ ଯାଇ ବିକ ପସରା ଯେ କଥା କୁହ ଭାରି ବଡ଼। ହଁ। ଆରେ ଗାଳି କଳି କଥା ତୁମର ମୁଖେ ପୂରି ଅଛି, ତୁମର ସ୍ୱଭାବ କେବେ ନ ଛାଡ଼। ତ ବାବୁ, ଆମେ କେତେ ଭରସା କରିକି ଡାକିଥିନା। ହଏ, ହଏ। ହେଲେ କେନ୍ତା କେନ୍ତା କଥା ମାନେ ଆରମ୍ଭ କରୁଛନ୍। ଏ ପିଲା। ଇଥିର୍ ଲାଗି ନାରୀ ଜାତିକୁ ବିଶ୍ୱାସ ନାଇଁ ଯିବୁ ବଲସନ୍। ତାକର ମୁହଁ। ଏ ଟିକେ ଟିକେ କଥାରେ ବାବୁ କଲି ଲାଗସନ୍। ତାକର ମୁହଁ। ଆର୍ ତାକର ସ୍ୱଭାବ କେବେ ବି ନାଇଁ ଛାଡ଼େ। ପିଲା ଗୋ। ଯେତେ ସରକାର ଉଚ୍ଚକେ ନେବି ବୋଲେ ବି ତୁମେ ସବୁ ନୀଚ ପ୍ରକୃତି କେବେ ବି ନାଇଁ ଛାଡ଼। ବର୍ତ୍ତମାନ ନାରୀ ସହିତ ରାଜ୍ୟଟା ଉଠୁଛେ ଆର୍ ପଡୁଛେ। ହଁ, ହଁ, ହଁ। ନାରୀ ତମେ ଯଦି ଯେନ୍ତା ଚଲବ, ସେନ୍ତା ଚଲବ। ସଂସାରଟା 2 ଦିନେ ଖାର କରିଦବ। କାଁ ହେଲା ଯେ? ଏନ୍ତା ତୁମର ଇ ବର୍ତ୍ତମାନ କରିଦବ। ନାରୀର ହାତେ ଚଲୁଛେ ସରକାର ହାତେ ସବୁଆଡେ। ଆଗୋ, ତମେ ହେତ୍କି ଥାଉ, କାଏଲ୍ ତୁଇ ତ ବିହା ନାଚୁଥିଲୁ ବଜା ଥି। ହଏ। କାଏଲ୍ ତୁଇ ବଜା ଥି ବିହା ନାଚୁଥିଲୁ, ଆଇଜ୍ ନାଚୁଛୁ ଡଁଡ଼। କାଁ ହେଇଗଲା ଏଥର? ତୁଇ ତ ଯେନ୍ ଗୁହାଲର ଚୁନ୍ନି ଛଣା, ଆମେ ସେ ଗୁହାଲର ଷଣ୍ଢ ଆଗୋ। ଆଗୋ, ହେଥି ଲାଗି ତ ବଲସନ୍। ଆରେ ମାଇ ହୁଣ୍ଡାରେ ବକିବୁ ମୁର୍ଦାର ମଶାଣି ପଦାକୁ ଯା, ଯା। ତୁଇ ମହାବଳ ବାଘ ଆଗରେ ଭେଟ ପଡୁଛୁ, ପହରେ ଦେବି ତୋର ମଜା। ଛେରବୁ ଗୋ ଅଡ଼ା ଅଡ଼ାର ପଟୁଆ ପଟୁଆ। ହେନ୍ତା କାଏଁ? ଆରେ ରେ ପାଷାଣ୍ଡ ରଣ୍ଡ ମୁଣ୍ଡ ଭଣ୍ଡ ସମ୍ଭାଳ ପ୍ରହାର କରୁଛି କାଣ୍ଡ। ଆର୍ ତୁଇ ଗାଈ ହୋଇ ଯଦି ମୁଣ୍ଡ କଚାଡ଼ିବୁ, ତତେ ଭଲେ କି ଛାଡ଼ିବ ଷଣ୍ଢ। ଆରେ ବ୍ରହ୍ମାଣ୍ଡ ମୁଣ୍ଡୁକେ କେତେ ଆସୁ ଟେକି ମୁହିଁ ଅଟେ କାଳ ସର୍ପ। ଇଚ୍ଛା ଯଦି କ୍ଷଣ ମାତ୍ରକେ ଭାଙ୍ଗିଦେବି ତୋର ଗର୍ବ। ଛାରଖାର ଚୂର୍ଣ୍ଣ କରିଦେବି ତୋର ଗର୍ବ। କେତେବେଳେ ବି ରଖି ନାଇଁ ଦିଏ। କୂପର ବେଙ୍ଗୁଳି ତୁ କାହୁଁ ଜାଣିବୁ ସମୁଦ୍ରରେ କେତେ ପାଣି? ଆରେ ଘୁଷୁରି ଗଲାରେ ସ୍ୱର୍ଣ୍ଣମାଲା ପିନ୍ଧି ପୁରାଣ ପଢୁଛେ ଏଇ କାଣୀ। ଆରେ ନଈ ବଙ୍କା, ଧୁନି ବଙ୍କା, ତେନ୍ତୁଳି ବଙ୍କା, ଚନ୍ଦ୍ର ବଙ୍କା ଦିନେ ଦିନେ, ତୁଇ ମୂର୍ଖ ବଙ୍କା ସବୁଦିନେ, କେବେ ଶିଖେ ଥୋଇ ନାଇଁ ପାର। ଯାହା ଜାଣିଛ ତାହା ନ। ହଁ। ଯୁଦ୍ଧ କଲେ ତୋତେ ଖରାପ ଲାଗବା କି ନି? ଠିକ କଥା। ଆଗୋ! ତମେ ଯେନ୍ କହୁଛ ମହାଭାରତର କଥା ଗୁଟେ। ମୁଇଁ ବି ଡରଲା ଲୋକ ନାଇଁ ସେ। ଏ ମା, ଦେଖିବୁ କାଁ? ଏନ୍ତାଟାକେ ଖୁଚି ଦେସି ଓଟାର ପଲାସି ଭଟ ଭଟ। ହେଲା, ହେଲା। ତ ବାବୁ, ଆର୍ ଯଦି ସାତେ ପାଞ୍ଚ ହେଇ ମାଝିଟେ ହେଇଥିତେ, ତ ଆର୍ କେତେ ନାଇଁ ଭିଡ଼ା ଭିଡ଼ି ହେତି। ଇ ମାଏ ପରେ ପୁଟକି ବାଙ୍ଗରି ନାଗରି, ଇ ଝୁମକା ଲଗା ପହରିକେ ନାଇଁ ପାରି ହୁଏ। ବୁଝା, ବୁଝା। ବେଶ, ବେଶ। ହଁ, ହଁ। କାଁ ବୋଲସନ୍ ବାବୁ? ପୁଟକି ମାଝିର ଚୁଟକି କଥା। ହଁ। ପୁଟକି ମାଝିର ଚୁଟକି କଥା, ଛାତି ନା ଯାର ଗୁଟେ ଗୁଟେ ବାଲ। ହଁ, ହଁ। ଏନ୍ତା ମାଝି ମାନକୁ ଭରସା ନାଇଁ ରେ ବୁଆ, ଜିଇଥିବାର ତ କାଲ। ଆରେ, ହେତି ଲାଗି ତ ବଏଲା। କାଁ ବୋଲା ଜାଣିଛୁ କାଁ ପିଲା? ଆଗୋ, ବାବୁ ଗୋ, ସେଥିଲାଗି ଗୁଟେ ପଦ କାଣା ନଥି ଜାଣିଛ ଗୋ? କାଣା ଅଛେ? ମାମୁଁ ଗୋ, ମାର୍ଜାରୀକେ ମୂଷାଟା ପରା ମାରେ, ଭୁଆକୁ ମାରେ କୁକୁଟ, ବଡ଼ ବିଛୁଆତି ତୁଳସୀକି ବଲେ, ମୁଁ ବୃକ୍ଷ ମଧ୍ୟେ ଶ୍ରେଷ୍ଠ। ବନ ତୁଳସୀ କୁଆ ବାବଲି, ତୁଳସୀ ଗଛ ନିକେ କଟି ହେଇଯାଉଛନ୍। ବନ ତୁଳସୀ କୁଆ ବାବଲି, ମୁଡ଼େ ମୁଡ଼େ ଡେଙ୍ଗ ହେଇଥିସି। ଆର୍ ମାନକୁ ଦେଖିବୁ କି ରୋଡ ରାସ୍ତା ମାନକୁ ଦେଖିବୁ। ହେଲେ ହେ କୁଆ ବାବଲି ବନ ତୁଳସୀକେ ନେଇକରି ଲୋକେ ପୂଜା କରସନ୍ କି ତୁଳସୀ ଗଛକେ ନେଇକରି ପୂଜା କରସନ୍? ହଁ, ହଁ। ବେଶ, ବେଶ। ହଁ। ଆୟୁଷ୍ମାନ ଭବ, ପୁତ୍ରବତୀ, କୁଷ୍ଠ ବ୍ୟାଧି ପତଲା ଝାଡ଼ା ଲାଗିଥାଉ ସବୁଦିନେ। ହେ ବେମାରଟା। ଯେ କହେମା। କାଣା ଅଛେ ବାବୁ? ଦିନେ କୁନ୍ତି ବଏଲା। ହଁ, ହଁ। କୁନ୍ତି ବଏଲା ଯୁଧିଷ୍ଠିରକେ, ହଏ ରେ ବଡ଼ଖା ବାବୁ, ସକାଲ ବେଲା ମହାଭାରତ ଯୁଦ୍ଧ ହେବା, କେନ୍ତା କେନ୍ତା କରବୁ ବଏଲା। ହଁ, ହଁ। ହଁ। ସେମାନେ 100 କୋଟି ସୈନ୍ୟ ଯେ ତମେ ପାଞ୍ଚଟା ଗୋଟି ଭାଇ ଯେ ସେମାନେ 100 କୋଟି ସୈନ୍ୟ। ସବୁ ଆଡୁ ଚାପି ଆସବେ, କୁକୁରଟାକର ମାନ୍ୟ। ବେଶ, ବେଶ। ଭୀମ ଦେଖଲା, ଶୁନଲା, ଶୁନଲା। ହଁ। ଭୀମ ବଏଲା, ହଏ ଗୋ ମା, ଏନ୍ତା କଥା କେ ଭାବସୁ? ବାଘ ଛୁଆ ପାଞ୍ଚ ପଟ ଜନମ କରିଛୁ, ଛେଲ ଖୁତାକେ ଡରସୁ। ତମେ ତ ଗାଈ ମାଇ ଜାତ, ତମେ ଯେତକିରିଟା ସେତକିରି ନେ ରହେବାର କଥା। ବେଶ, ବେଶ। ଇ ଗାଈ ମାଇ ହେଲେ ବଲସୁ କାଁ ଗୋ? ଆମେ ହଉଛୁ ସେ ବିଦ୍ୱାନ ଷଣ୍ଢ, ତୁମେ ମାନେ ହଉଛ ସେରୁ ଛଣ। ମନେ ନାଇଁ ହେବୁ ତୁଇ କଟି। ମନେ ନାଇଁ ହେବୁ ତୁଇ କଣ୍ଟିରେ କୁଜି, କୁକୁରା ପେଠିରେ କୁଜି, କୁକୁରା ପେଠି। ଆଲୋ, ଇ ପିଲା କାଦ ମାରୁଛେ ଦେଖ। ଇନେ କରିଦେମି ଧୁରୁକୁଟା, ତୋତେ କରିଦେମି ଧୁରୁକୁଟା ମୋର କୁହା ପାତଲ ଘଣ୍ଟା। ତୋତେ କରିଦେମି ଧୁରୁକୁଟା। ଏନ୍ତା ଚାଲି ଯାଉଥିଲେ। ବାଗୋ। ରେଡ଼େଇ ଦେଲେ। ଛିଁ ଦେଖ ତ ଇଆଡ଼େ। ଗାଡ଼ ହେଇଯାସି। ଟିକେ ଛିଅଁ ତ ଟିକେ। ହଏ ଗୋ। ଟିକେ ଛିଁ ଦେଖ। କୁହା ପାତଲ ଘଣ୍ଟା ଆନିଛେ। ଇଟା କାଁ କାଁ ଗୋ? ଇ କନ୍ଧ ମୁଡ଼ାକେ ଗୋ ବିକି ଆନିଛେ, ମୁଇଁ ପାତଲ ଘଣ୍ଟା ଆନିଛେ, ଘିନି ଆସ ଗୋ। ପାଞ୍ଚଟା ମାଇକିନା ଯଦି ଗୋ, 5 କେଜି କି 6 କେଜି ହେବା ଧରିଛେ ଗୁଟେ କ୍ରେଟ୍ ଥି। ପାଞ୍ଚଟା ମାଇକିନା ଯଦି ବାହାରି କରି ଆସଲେ, ମୁଲେ ବଲେ ତାର ପାତଲ ଘଣ୍ଟା ସରିଯିବା ଘାଏକେ। ହେଲେ ଦେଖଲା କୁହା ପାତଲ ଘଣ୍ଟା। ସେ ଯେ ଗାଁ ସାରା ଲୋକକେ ଡାକ ଦଉଛେ, ଆସ ଗୋ ପାତଲ ଘଣ୍ଟା ଘିନି ଆସ ବୋଲୁଛେ। କୁହା ପାତଲ ଘଣ୍ଟା ଆନିକରି। ତୋତେ କରିଦେମି ଧୁରୁକୁଟା, ତୋତେ କରିଦେମି ଧୁରୁକୁଟା ମୋର କୁହା ପାତଲ ଘଣ୍ଟା। ମନେ ନାଇଁ ହେବୁ ତୁଇ କଣ୍ଟି, ମନେ ନାଇଁ ହେବୁ ତୁଇ କଣ୍ଟିରେ କୁଜି, କୁକୁରା ପେଠିରେ କୁଜି, କୁକୁରା ପେଠି। ଆରେ ବୁଢ଼ା ମେଢ଼ି, ତୋତେ ଜଙ୍ଗଲେ ଦେମି ଛାଡ଼ି ଗୋ, ହେ ଗାଁ ଜଙ୍ଗଲେ ଦେମି ଛାଡ଼ି। ଆରେ ନାଇଁ ଜାନି ମୁଇଁ କେନ୍ତା ପିଲାଟେ ରେ, କେନ୍ତା ପିଲାଟେ ମୁଇଁ, କେନ୍ତା ପିଲାଟେ। କାଁ କରବୁ? ରାତି ସାରା ନାଇଁ ପାରୁ ଉଠି, ତୋତେ କରିଦେମି କୁରୁକୁଟିରେ କୁଜି, କୁକୁରା ପେଠିରେ କୁଜି, କୁକୁରା ପେଠି। ମାମୁଁ ଗୋ, ଏ ପିଲା, ଆରେ ବୁଢ଼ା ମେଢ଼ି, ତୋତେ ଜଙ୍ଗଲେ ଦେମି ଛାଡ଼ି ରେ, ତୋତେ ଇ ଗାଁ ଜଙ୍ଗଲେ ଦେମି ଛାଡ଼ି। ତୋତେ ଖାଇବା ବାକାର ଚିତା, ତୋତେ ଖାଇବା ବାକାର ଚିତା ମୋର କୁହା ପାତଲ ଘଣ୍ଟା। ଇନେ କରିଦେମି ଧୁରୁକୁଟା, ତୋତେ କରିଦେମି ଧୁରୁକୁଟା ମୋର କୁହା ପାତଲ ଘଣ୍ଟା। ଆରେ ମୁହେଁ ତୋର ନାଇଁ ନ ପତର ମାଂସର, ଧରି ଅଛୁ ତୁଚ୍ଛା ହାଡ଼। ଆରେ ବୁଢ଼ୀ, ଧରି ଅଛୁ ତୁଚ୍ଛା ହାଡ଼। ନାଇଁ ଜାନି ମୁଇଁ କେନ୍ତା ପିଲାଟେ ରେ, ଭାଙ୍ଗି ଦେମି ମେରୁ ହାଡ଼। ଆରେ ବୁଢ଼ୀ, ଭାଙ୍ଗି ଦେମି ମେରୁ ହାଡ଼। ନାଇଁ ହେବୁ କଣ୍ଟି ନାଇଁ ପାରୁ ଉଠି, ନାଇଁ ହେବୁ କଣ୍ଟି ନାଇଁ ପାରୁ ଉଠି। ବାବୁ, ରାତି ସାରା ହେବୁ ଛାଟି ପିଟି, ରାତି ସାରା ହେବୁ ଛାଟି ପିଟି ରେ କୁଜି କୁକୁରା ପେଠି। ମନେ ନାଇଁ ହେବୁ ତୁଇ କଣ୍ଟି, ମନେ ନାଇଁ ହେବୁ ତୁଇ କଣ୍ଟି ରେ କୁଜି କୁକୁରା ପେଠି। ଗୋ। ଆରେ କୁଜିକେ ଡାକିଲି ବଗ ଦେବା ଗିଲି, ବଗ ଦେବା ଗିଲି, ବଗ ଦେବା ଗିଲି। ମାମୁଁ ଗୋ, ମାସେ ଗୋ ବର୍ଷା ହଉଥିବା, ପାଏନ୍ ଖଲ୍ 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 ଯାଉଥିବା, ବଗ କେନ୍ ଧାନେ ରହେବା? ମାଛ୍ ପଡ଼େ କି ଚିଙ୍ଗିରି ଗୁଟେ ଉହଲିଆ ତ ବଲେ ଗିଲି ଦେଇକରି ଭାଗତି ବୋଲି ଭାବୁଥିବା। କିଛି ନାଇଁ ପାଇଲେ କାଁ କରବା? ସେ ଗେଣା ଘୁଲି ମାନେ କେରେ ନାଇଁ ହେଇଥିସି। କେନ୍ତା କରବା, ଲାଷ୍ଟ କେ ନି ପାଇଲେ ସେ ଘୁଲିକେ ଗିଲବାର ଭାଗବା। ଗୀତା କହେସେ ନରେନ୍ଦ୍ର ଛୁଟାରେ କୁହା ପାତଲ ଘଟା। ଗୀତା କହେସେ ନରେନ୍ଦ୍ର ଛୁଟାରେ କୁହା ପାତଲ ଘଟା। ଆଗୋ, ଆଗୋ, ଆଗୋ। ଆମର ବୁଲବୁଲା ତମେ ଦେଖୁଛ କି ନି ଦେଖ? ତୁମେ ତ ଚାଲି ହଉଛ ଗୋ। ମୁଇଁ ତ ଝାଉ ପତ୍ରୀ ଯା କହିଦେଇଥିଲେ କେତେବେଲୁ ଯାତି ନ। ଏ ତ ଡେରି ହଉଛେ। ଏନ୍ତାଟା କେତନା ଗଲେ ଯେ ସର୍ ନି ପାଇବାର ତାଲି। ପିଲା ନୂଆ ନୂଆ ହେଇ ଭେଟ ପଡିଛେ କି ନି, ଡେରି ହଉଛେ। ତ ବାବୁ, ଆମେ ନାଇଁ ଡରସୁଁ, ନୂଆ ହଉ କି ପୁର୍ନା ହଉ। ହଁ? ତ ବାବୁ, ଯେନ୍ଟା ପଚରାଇଛନ୍ କହିଦେମା। କହ। ସମୟ ବିଆର ନାଇଁ ନ, ଇଆଡ଼େ ସିଆଡ଼େ ଗଲେ ନାଇଁ ହେଇପାରେ। ଆରେ ସାଧୁ ସନ୍ଥ ଜନଙ୍କର ଶ୍ରବଣ ବୁଝାଇ କହିବି ଭାରତ ଜ୍ଞାନ। ଆର୍ ଦାନବଙ୍କର ମାୟା ସହି ନ ପାରି ଆରେ ବସୁଧା ବିଷ୍ଣୁଙ୍କୁ କଲେ ଗୁହାରି ଯେ ବିଷ୍ଣୁ ବୋଇଲେ ତୁ ଯାଅ। ଆଚ୍ଛା। ମୁଁ ମର୍ତ୍ତ୍ୟ ଜନ୍ମ ହେବି ଆର୍ ଭାରା ଉଶାସିବି। ଏଥକୁ ବ୍ୟଥା ନ ପାଅ ଗୋ ବସୁଧା, କରିବି ତହୁଁ ଉପାୟ। କରିବି ତହୁଁ ଉପାୟ ଗୋ ବସୁଧା, କରିବି ତହୁଁ ଉପାୟ। ତ ବାବୁ, ଯେତେବେଲେ ଏଇ ଧରାପୃଷ୍ଠରେ ସେ ଦାନବ ମାନଙ୍କର ଅତ୍ୟାଚାର ବଢି ଚାଲିଛେ, ଏ ସମୟରେ ବସୁଧା ମାତା ଧୈର୍ଯ୍ୟ ଧରି ନାଇଁ ପାରୁଥିଲେ। ଆର୍ ସେ ଯାଇକି ବିଷ୍ଣୁଙ୍କୁ ଗୁହାରି କରିଥିଲେ ଯେ ପ୍ରଭୁ, ତୁମେ ମହୀ ଉଶ୍ୱାସ କର ବୋଇଲେ। ତ ସେ ସମୟରେ ବିଷ୍ଣୁ ଭଗବାନ ପ୍ରଭୁ କହିଲେ ଯେ ବସୁଧା, ତୁମେ ନିଶ୍ଚିନ୍ତରେ ରୁହ, ମୁଇଁ ମର୍ତ୍ତ୍ୟରେ ଜନ୍ମ ହେବି ଆର୍ ସେ ଦୁଷ୍ଟ ଦାନବ ମାନଙ୍କୁ ଦଳନ କରିବି ବୋଲି କହିଥିଲେ। ଆଚ୍ଛା, ଆଚ୍ଛା। ତ ବାବୁ, ସେ ସମୟରେ ବିଷ୍ଣୁ କାଁ କଲେ? କାଁ କଲେ? ଆଗ ବିଷ୍ଣୁ ଯାଇ ଭୈରବୀଙ୍କୁ କହିଲେ, ଜନ୍ମ ହୁଅ ତୁ ଦେବକୀ ଉଦରେ ମୁଁ ଯାଇ। ଆଗ ବିଷ୍ଣୁ ଯାଇ ଭୈରବୀଙ୍କୁ କହିଲେ, ଜନ୍ମ ହୁଅ ତୁ ଯଶୋଦା କୋଳରେ, ମୁଁ ଯାଇ ଜନ୍ମ ହେବି ଦେବକୀ ଉଦରେ। ଯେ ଗୁପ୍ତେ ଯିବି ଗୋପପୁର, ଆଗ ତତେ ଥୋଇ ମତେ ଆର୍ ପାଳଟାଇ ନେବେ। ଆଗ ତତେ ଥୋଇ ମତେ ସେ ପାଳଟାଇ ନେବେ। ଆରେ ଚଳିବୁ ବନ୍ଦୀ ଗୃହର ଗୋ ଭୈରବୀ, ଥିବୁ ଦେବକୀର କୋଳରେ। ଥିବୁ ଦେବକୀର କୋଳରେ ଗୋ ଭୈରବୀ, ଥିବୁ ଦେବକୀର କୋଳରେ। ଆରେ କଂସାସୁର ଯେବେ ତତେ ଧରିଣାର କଚାଡ଼ିବା ମାତ୍ରେ ଉଠିବୁ ଶୂନ୍ୟ। କଂସ ଦାଉରୁ ମୁଁ ରକ୍ଷା ପାଇବି। ଆରେ ଗୋପ ଭୁବନେ ସୁଖରେ ବଢ଼ିବି ଯେ ମତେ କରବାରେ ପ୍ରତିକାର। ଆରେ ଏଥିରେ ଉପାୟ କଲେ ତୁ ଯୁଗର। ଆରେ ଭୈରବୀ ଗୋ କର ମତେ ପ୍ରତିକାର। ଭୈରବୀ ଗୋ, ଭୈରବୀ ଗୋ ତୁଇ କରବାରେ ପ୍ରତିକାର। ଆରେ ଭୈରବୀ ବୋଇଲା ମୁଁ ଯିବି ଅବଶ୍ୟ, ଯଶୋଦା ଗର୍ଭେ ଥିବି 5 ମାସ। ସତ୍ୟ କଲେ ଏକ କଥା ମାଗିବି, ସତ୍ୟ ଲଙ୍ଘିଲେ ତୋର ବଂଶ ଖାଇବି ରେ। ଶୁଣ ପ୍ରଭୁ ନରହରି, ଆରେ ମତେ 50 ସହସ୍ର ସେ କବନ୍ଧ ମାରିଣ। ଆରେ ମତେ 50 ସହସ୍ର ସେ କବନ୍ଧ ମାରିଣ। ଆରେ ଯେବେ ଦେବୁ ମତେ ବଳି ବନମାଳୀ, ତୋର ସଙ୍ଗରେ ଯିବି ଚଲି। ତୋର ସଙ୍ଗରେ ଯିବି ଚଲି ବନମାଳୀ, ତୋର ସଙ୍ଗରେ ଯିବି ଚଲି। ଆରେ ସତ୍ୟ କରାଇ ଭୈରବୀଙ୍କୁ ଆଣିରେ କଂସ ଅଷ୍ଟମଲ୍ଲ ବିନାଶ କଲି। ତାଙ୍କୁ ନାସିଲି ତା ରକ୍ତ ଦେଲି। ସନ୍ତୁଷ୍ଟ ନହିଲା ସେ ଭଦ୍ରକାଳୀ ଯେ ପୁଣି କହିଲା କଟାଳି। ହଁ। ଆରେ ସେଇ 50 ସହସ୍ର କେବେ ପୂର୍ଣ୍ଣ ହେବ? ଆଚ୍ଛା। ଆରେ କଥା କି ଗଲୁ ଭୁଲି ବନମାଳୀ, ଖାଇବି ତୋର ଭୁକ୍ତା ବଳି। ଖାଇବି ତୋର ଭୁକ୍ତା ବଳି ବନମାଳୀ, ଖାଇବି ତୋର ଭୁକ୍ତା ବଳି। ଆଗ କି କରିବି ବୋଲି ମନେ ଭାବିଲି, ଆର୍ ତହୁଁ ଭାରତ ଯୁଦ୍ଧ ଆରମ୍ଭିଲି। ଆଗ 50 ସହସ୍ର କବନ୍ଧ ମାରିଣ, ଆରେ ତାକୁ ଦେଲି ବୋଲି ମୁଇଁ ଆର୍ ସୁସ୍ଥରେ ରହିଲି। ଇଟା ସାରଳା ଦାସଙ୍କର ପଦ ମହାଭାରତ ବିପିନ କରେ କ ଗୀତ। ବିପିନ କରେ କ ଗୀତ ଗୋ ସଜନୀ, ବିପିନ କରେ କ ଗୀତ। ତ ବାବୁ, ସର୍ଟରେ କହିଯିବାକେ ପଡୁଛେ, ସମୟ ନାଇଁ ନ ବୋଲିକିରି। ତ କାଁ ହେଇଛେ, ସେ ଭୈରବୀକୁ ସେ 50 ସହସ୍ର କବନ୍ଧ ମାରିକିରି ବଲି ଦେବା ହେତୁ ସେଇ ଭାରତ ଯୁଦ୍ଧକେ ନେଇ ଅଟକା ଗଲା। ଆର୍ ସେ ଭାରତ ଯୁଦ୍ଧ କରାଯାଇଥିଲା। ତ ସଜନୀ ଘରେ, କାଁ ଲାଗି ସେ ଭାରତ ଯୁଦ୍ଧ କଲେ ଆର୍ ହଜାର ହଜାର ସୈନ୍ୟ କାଁ ଲାଗି ମାଇଲ ବୋଇଲେ? ତ ଏଥିର୍ ଲାଗି ମରା ଯାଇଥିଲା ଗୋ ସଜନୀ। ଇହାଦେ ହେଲା କି ନାଇଁ ଯେ କୁହ? ମାମୁଁ ଗୋ, ଏ ପିଲା ହେଲା ଗୋ, ସତେ କେ? ଏ ମାନି ଯା, ମାନି ଯା, କହୁଛେ କାନୁ, ତୁଇ ମୋର ଗଲା ରେ। ହେ ମାନି ଯା, ମାନି ଯା, କହୁଛେ କାନୁ, ତୁଇ ମୋର ଗଲା ରେ। ହେ ମାଇ ମାଇ ବୋଲି ମନ ଜାନ ଘିଚୁ। ହେ ମାଇ ମାଇ ବୋଲି ମନ ଜାନ ଘିଚୁ। ହେ ତୁଇ ତ ସେ ଜଗା ଦା। କେନ୍ତା କଥା ଗୁପାଗୁଲା କହୁଛୁ ରେ ପିଲା, ଜାନିଛେ ମୁଇଁ ତୋର ଚାଲ୍। କେନ୍ତା କଥା ଗୁପାଗୁଲା କହୁଛୁ ରେ ବାବୁ, ଜାନିଛେ ମୁଇଁ ତୋର ଚାଲ୍। ବାବୁ ଗୋ। ହଁ, ହଁ। ଭାବୁଛୁ ପଠା ଜୁଆନ ରେ ପିଲା, ଭାବୁଛୁ ପଠା ଜୁଆନ। ଭାବୁଛୁ ପଠା ଜୁଆନ ରେ ପିଲା, ଭାବୁଛୁ ପଠା ଜୁଆନ। ରାଧାର ସେ ତୁଇ ପଡ଼ିଗଲେ ପିଲା, ଭାଙ୍ଗି ଦେବା ତୋର ଗୁମାନ। ରାଧାର ସେ ତୁଇ ପଡ଼ିଗଲେ ପିଲା, ଭାଙ୍ଗି ଦେବା ତୋର ଗୁମାନ। ଏ ମାଇ ମାଇ ବୋଲି ନାଇଁ କର ଜଞ୍ଜାଲ, ତୋତେ ମୋର କିରିଆ। ମାଇ ମାଇ ବୋଲି ନାଇଁ କର ଜଞ୍ଜାଲ, ତୋତେ ମୋର କିରିଆ। ଡାକ ଦେମି କରେ ଇ ଗାଁ ଲୋକେ, ଡାକ ଦେମି କରେ ଇ ଗାଁ ଲୋକେ, ପକେଇ ଦେବେ ତୋତେ ମା। କେନ୍ତା କଥା ଗୁପାଗୁଲା କହୁଛୁ ଗୋ ପିଲା, ଜାନିଛେ ମୁଇଁ ତୋର ଚାଲ୍। କେନ୍ତା କଥା ଗୁପାଗୁଲା କହୁଛୁ ଗୋ ବାବୁ, ଜାନିଛେ ମୁଇଁ ତୋର ଚାଲ୍। ବାବୁ ଗୋ। ଆରେ ନାଇଁ ହୁଅ ଟିଙ୍ଗାଲିଆ ରେ ପିଲା, ନାଇଁ ହୁଅ ଟିଙ୍ଗାଲିଆ। ଏ ନାଇଁ ହୁଅ ଟିଙ୍ଗାଲିଆ ଗୋ ପିଲା, ନାଇଁ ହୁଅ ଟିଙ୍ଗାଲିଆ। ରାଧାର ସେ ତୁଇ ପଡ଼ିଗଲା ପିଲା, ହେଇଯିବୁ ମାହାଲିଆ। ରାଧାର ସେ ତୁଇ ପଡ଼ିଗଲା ପିଲା, ହେଇଯିବୁ ତୁଇ ମାହାଲିଆ। ମାଇ ମାଇ ବୋଲି ନାଇଁ କର ଜଞ୍ଜାଲ, ତୋତେ ମୋର କିରିଆ। ଏ ମାଇ ମାଇ ବୋଲି ନାଇଁ କର ଜଞ୍ଜାଲ, ତୋତେ ମୋର କିରିଆ। କେନ୍ତା ରମେଶ କଥା, କେନ୍ତା କଥା ଗୋ ପାଗୁଲା କହୁଛୁ ଗୋ ପିଲା, ଜାନିଛେ ତୋର। କେନ୍ତା କଥା ଗୋ ପାଗୁଲା କହୁଛୁ ଗୋ ବାବୁ, ଜାନିଛେ ମୁଇଁ ତୋର। ବାବୁ ଗୋ। ଓ, ଓ। ତୁମେ ହେନ୍ତା ହେଲେ ଥ, ମୁଇଁ ଯାଉଛେ ହେନ୍ତା ହେଲେ। ହଁ, କହ, ତୁଇ ଯ। ମାମୁଁ ଗୋ, ଯାଉଁ ଯିମା ହେନ୍ତା ହେଲେ ପିଲା। ହଏ। ମୁଇଁ ନାଇଁ ଯାଏ ରେ ମା। ସାଙ୍ଗେ ଚାଲ ଗୋ। ନାଇଁ ମା। ସାଙ୍ଗେ ଥିଲେ ଭାଗ ଖାଇ ବଲସନ୍। ତମକୁ ବିଶ୍ୱାସ ନାଇଁ। କାଁ ହେଲା ଯେ? ତମେ ସବୁ ଗଣ୍ଠାବ। ଯାଉଁ ଯିମା ଚାଲ। ଆଗୋ ତନୁ ଦୂତିକା ସତ୍ପରେ ଚଲିଲେ, ଚନ୍ଦ୍ରସେନାପୁରେ ପ୍ରବେଶ ହେଲେ। ମାମୁଁ ଗୋ, କୃଷ୍ଣଙ୍କୁ ପ୍ରବୋଧ ଦେଇଣ ଦୂତୀ ଅନ୍ତର ହେଲେ, ଦୂତୀ ଅନ୍ତର ହେଲେ। ଧୀରେ ଧୀରେ ଯାଇ ମିଳିଲେ ରାଧା ରାଇ ମନ୍ଦିରେ। କୃଷ୍ଣଙ୍କର ମାୟାରେ ଜଟିଲା କୁଟିଲା ଶୋଇଛନ୍ତି, କୁଟିଲା ଶୋଇଛନ୍ତି। ଏମନ୍ତ ସମୟେ ରାଧାକୁ ଯାଇ ଭେଟିଲେ ଦୂତୀ। ଚନ୍ଦ୍ରସେନାପୁରେ ପ୍ରବେଶ ହେଲେ, ଶାଶୁ ନଣନ୍ଦ କେହି ନାହିଁ ସଙ୍ଗେ। ରାଧାକୁ ଭେଟିଲେ ଏମନ୍ତ ଯୁଗେ ଯେ। ଦେଖି ରାଧିକା ଚଞ୍ଚଳ। ପଚାରନ୍ତି ସହି କି କାରଣେ ରାଇ ତୁମେ ବିଜେ କଲ। ଓ, ଓ। ଆରେ, କାଲ ନାଇଁ କି ବେଲେ ନାଇଁ, କେନ୍ତା ଆସଲ ବୋଲୁଛେ ଭାଇ। ସଜନୀ ଲୋ। ଓ। ଏ, ତମକୁ ଦେଖି ଆଇଲି ଲୋ। କେତେ ଦିନ ଭେଟ ଘାଟ ନି ପଡିଥାଇ ଯେ, ନୁରା ଲାଗୁଥିଲା ଯେ ଲୋ, ଇଟା ଦେଖି ଆଇଲି। ସତେ କାଁ? ହଏ, ହଏ। ସେ ନା ମକର। ତୁମେ ଆମର କଥା ହେତାସ ରେ ଭାଇ। ଏ, ସବୁବେଲେ ହେତାସି ଲୋ। ସବୁବେଲେ ହେତାସ? ହଁ। ମାରେ, ମୁଇଁ ବି ତୁମର କଥା ସବୁବେଲେ ହେତାସି ଭାଇ। ଖାଇଲା ବେଲକେ ହେତାସି। ହଁ। ଶୋଇଲା ବେଲକେ ହେତାସି। ହେ, ଗାଧି ଗଲା ବେଲକେ ହେତାସି। ସତେ ଲୋ ଭାଇ। ଆର୍ ଗଲା ଗଲା ହଗି ବସଲା ବେଲକେ। ନେହେଲା, ନେହେଲା, ନେହେଲା। ପିଲାମାନେ ଚାପି ଯାଉଛନ୍, ନେହେଲା। କାଁ ବୋଇଲି ଯେ ଗୋ ହେନ୍ତା ବୋଲସି ତ? ହଗି ଗଲା ବେଲେ ବୋଲସି। ମାମୁଁ, ହେନ୍ତା ନି ଗୋ। ହଁ। ଆମେ ଟୁକେଲ ବେଲେ ଗୋ ଗୁଟେ ଜୀବନ ହେଇଥିଲୁ। ହଁ, ହଁ, ହଁ। ଜାଣା ପାଇଲେ ଠାନେ କେ ଖାଉଥିଲୁ। ହଏ, ହଏ। ଯହିଁ ଗଲେ ଗୁଟେ ଆଡେ ଯାଉଥିଲୁ। ଗୁଟେ ଆଡେ ଯାଉଥିଲୁ। ହଏ ଗୋ, ଆର୍ ଗୁଟେ ଗୋଡ଼ ଧରିକରି ଝାଡା ଯାଉଥିଲୁ ବୋଲୁଥିଲି। ଚାରିଟା? ହଁ। ହଁ, ଝାଡା ବସୁଥିବା ଆର୍ ଗୁଟେ ଗୋଡ଼ଟାକେ ପାଦୁକା ମାଖି ଦଉଥିବ। ତାହେଲେ ଖାଲି ନେଲା କଥା ଥି। ହଁ, ନେହେଲା କଥା କହିସନ୍। ହଏ। ଯେ ନା ମକର। ଓ, ଓ। ମୁଇଁ ବି ସବୁବେଲେ ହେତାସି ଭାଇ। ସତେ କେ? ଇ ତୁମେ ତମର ଗଲାର ମାଲି ଗଜରା ହାର। ଇ ତୁମେ ତମର ଗଲାର ମାଲି ଲୋ ଗଜରା ହାର। ଭାଜି ଶାଗେ ନାରି ଦେଲ ମା ଦିନା 15। ନିଶା ରାତି କାଇଁ ହେଲା ଯେ ମାଇ ଚମକର। ତୁମେ ତମର ଗଲାର ମାଲି ମୋର ସାଙ୍ଗ ରଜୁଲି। ତୁମେ ତମର ଗଲାର ମାଲି ରେ ଗଜରା ହାର। ଭାଜି ଶାଗେ ନାରି ଦେଲ ମା ଦିନା 15। ନିଶା ରାତି କାଇଁ ହେଲା ଯେ ଲୋ ଆଇ ଚମକର। ମକର। ହିମାଲୟର ଗୋଲ ଗୋଲ ପାତଲା ଘଟାଲ ଧନିଆ ପତର କେରେ। ଓ ମକର, ତମକୁ ନାଇଁ ଦେଖଲେ ମକର ମୋର୍ ଆଖିର୍ ପାଏନ୍ ଠାନୁ ଝରେ। ଲାଲ ଗୋଲ ଗୋଲ ପାତଲା ଘଟାଲ ଧନିଆ ପତର କେରେ। ତମକୁ ନାଇଁ ଦେଖଲେ ମକର ମୋର୍ ଆଖିର୍ ପାଏନ୍ ଠାନୁ ଝରେ। ନିଶା ରାତି ଆଇଛ ଦୁତିଲ ଲାଗୁଅଛେ ମତେ ଡର। ନାଇଁ ଦାଦା। ନିଶା ରାତି ଆଇଛ ଦୁତିଲ ଲାଗୁଅଛେ ମତେ ଡର। ଭାଜି ଶାଗେ ନାରି ଦେଲ ମା ଦିନା 15। ନିଶା ରାତି କାଇଁ ହେଲା ଯେ ଲୋ ଆଇ ଚମକର। ମକର ହୋ। ହିମାଲୟ ଗୋଲ ବନେ କଲ ହଏଲ ସମକଟା। କାହିଁ ଆସିଛ ଆର୍ ନାଇଁ କହୁଛ ଲୋ, କରୁଛ ହଟ ହଟ। ଆଇଲ ଗଲ ବନେ କଲ ହଏଲ ସମକଟା। ଆର୍ କାହିଁ ଆସିଛ ନାଇଁ କହୁଛ ଲୋ, କରୁଛ ହଟ ହଟା। ଗୀତେ ଲେଖଇ ରସିକ ମୋର ମହଦାନ ଘର। ଗୀତେ ଲେଖଇ ରସିକ ମୋର ମହଦାନ ଘର। ନିଶା ରାତି କାଁ ହେଲା ଯେ ମା ଚମକର। ନିଶା ରାତି କାଁ ହେଲା ଯେ ଲୋ ଆଇ ଚମକର। ଦିନା 15। ମକର ହୋ। ସତ୍ୟବାଦୀ ହୋଇ କ୍ଷଣେ ବଞ୍ଚୁଥିଲେ କୋଟି ଯୁଗ ସଙ୍ଗେଶ୍ୱରୀ। ମିଥ୍ୟାବାଦୀ ହୋଇ ବହୁତ ଦିନ ଥିଲେ, ମରିଗଲା ସଙ୍ଗେଶ୍ୱରୀ। ତୁମେ ସତ୍ କରି କହ ସଜନୀ, ନିଶା ରାତି କାଁ ହେଲା ଯେ ଆସିଛ? ଏ, ତୁମର ତ ଲାଭ ଅଛେ। ମକର ଗୁଟେକେ, ମାର୍ସାତ ଗୁଟେକେ, ବନ୍ଧୁ ଗୁଟେକେ, କେ ଏପଟ ସେପଟ କଥାବାର୍ତ୍ତା କହେସି କେଁ? ନାଇଁ, ନାଇଁ, ନାଇଁ। ଏନ୍ତା କଥାଟେ କହେମି ଯେ ଲୋ। କାଏଁ କଥା କହେବ ଲୋ ଭାଇ? ଖୁସିରେ ପାଗଲ ହେଇଯିବ। ସତେ? ସତେ। ସତେ? ଗଲା ଥର ଯେନ୍ ଖେଲିଥିଲ ଲଟେରୀ ନିକେ। ହଁ। ଫିଟିଛେ, ଫିଟିଛେ। କହିଦେ, କହିଦେ, କାଣା? ତମର ଗାଡ଼ି ଆଇଛେ। ସେ ଦଲ୍ଲୀପାଲି ଖେଲିଥିଲୁ। ହଁ, ଶସ୍ତା ସୁନ୍ଦର ମଜବୁତ ଆର୍ ଗାଡ଼ି ଆଇଛେ ରାଜଦୂତ। ହଁ ଗୋ, ହଁ। ଆର୍ ତାକର୍ ନନୀଟା ଫେର୍ କାଣା ଆଇଛେ? ହଁ, ତମର ନନୀଟା ଗୁଟେ ସୁପର ଏକ୍ସେଲ ଫଟଫଟି। Super Excel. ମାରେ, ଜଲଦି ଜଲଦି କହ ନାଇଁ ଯେ। ରିସ୍ମି ନାଇଁ ହେବ ତାହେଲେ। ଦେଖୁଛ ଗୋ ମାମୁଁ, ସଜନୀ ମାନଙ୍କୁ ପରେ ରିସ୍ମି। ରିସ୍ମି ହେସନ୍, ମୁଇଁ ପରେ କେନ୍ତା କଥା କହେସି, ରିସ୍ମି ନି ହନ୍ ଗୋ। ସତେ କେ? ଏଙ୍ଗ ଦୂତୀ କେ ବୋଲନ୍ତି ଶୁଣ ଲୋ ସଇ, ଗୁପତ କଥା କହିବି ମୁଇଁ। ମାରେ, କଲେ କଲେ କୁହ ଭାଇ। ମତେ ପେଶିଛନ୍ତି ନନ୍ଦ ନନ୍ଦନ। ହେଲା କା? ହେ ମତେ ପେଶିଛନ୍ତି ନନ୍ଦ ନନ୍ଦନ। ତୁମ ଠାରେ ତାଙ୍କର ବୋଲିଛି ମନ ମା, ସେ ତ ପୁରୁଷଙ୍କର ବର। ନନ୍ଦ ସୁତ ସଙ୍ଗେ ବିହରିବୁ ରଙ୍ଗେ ସଜନୀ ଲୋ ରାଧିକା। ସଇ ବୃହ ଭାଗ୍ୟ ଥିଲା ତୋର ଲୋ ସଜନୀ। ନାଇଁ, ନାଇଁ। ଚିନା ରେ ଭାଇ ଖାଇ। ହେ, ନାଇଁ ହେଲା କଥା କହୁଛ। ଏ, ମତେ ସବୁ କହେବ, ମତେ ଭାଇ ଖାଇଦେ ବଲବ। ଯେ ମାମୁଁ ଗୋ, ମୁଇଁ ଯେ କାଣା କହେବେ ଗା ବୋଲୁଛେ। କାଁ ବୋଇଲେ ଯେ? ଦେଖୁଛ ଗୋ ମାମୁଁ, ସେ ମୋର ଭଞ୍ଜା ପିଲା ପରେ ସେ ଗୋପପୁରଟା। ହଁ, ହଁ, ହଁ। ସେ ମତେ ପରେ ଭଲ ପାଉଛନ୍। ନାଇଁ ହେ। ହଏ, ଆଗୋ, ଉଲ୍ଟିଆ ବୁଝୁଛନ୍ ଗୋ। ଭଲ ବୋଇଲେ କହିଦେ ଗୋ, ଭଲ କାଣା ଯେ? ଏ ମା, ଆମେ ସଜନୀ ସାଙ୍ଗେ ଆଉଥିଲୁ। ହଁ। କାହିଁ ଯାଉଛ ବୋଇଲେ ଯେ କନ୍ଦୁମୁଡ଼ା ଆମେ ଲକ୍ଷ୍ମୀ ପୂଜା ଦେଖି ଦେଖି ଯାଉଛୁ ବୋଇଲୁ ନା ଆଗୋ। ଧନୁଯାତ୍ରା। ହଏ, ଲକ୍ଷ୍ମୀ ପୂଜା। ହଁ ଗୋ। ଯେ ପିଲା ବଏଲା, ଦେଖ ସଜନୀ, ତମେ ଯାଉଛ, ଆଦେ ମତେ କଟକ ନୁ ଫିରାଲେନ, ବୁର୍ଲା ନୁ ଫିରାଲେନ, 2 ଦିନ ନିର୍ମେଲ ପାଏନ୍ ବି ଦେଲେନ। ନା ଗୋ। ମରମି କି ଜିମି, ମୋର୍ ମାଇକେ କହିଦେବ ଯେ ଆଁଖେ ଦେଖିକିରି ଆସବେ, ଏତ୍କି ରେ ମା। ତୁମେ ଖାଲି ଯିବ ଆର୍ ଆଁଖେ ଦେଖିକିରି ଆସବ। ସକାଲ ପାଗେ ଫିରି ଆଇବ ଲୋ, କିହେ ନି ଜାନ। ଘର ବନାବ ସକାଲୁ ନା। ହଏ, ସେ ମୋର୍ ଭଞ୍ଜା ପିଲା, ତାକର୍ ସାଙ୍ଗେ ଯେନ୍ତା ଏନ୍ତା କଥା କହୁଛ। କେ ବୋଲୁଛେ ଯେ? କାଁ ବୋଲୁଛ? ସେ ପିଲା ମରବା ରୂପରେ ଅଛନ୍। ହଏ, ମରିଗଲେ ଆମର୍ କାଣା ଯିବା ଲୋ? ମା ଦେଖ ଗୋ। ଏ, ହେଟା ବାଭନ ଖୁଆବୁ ଯାହାର ଭଞ୍ଜା ବଛରା ପାହାଦି ପାନି। ହଁ, ପାନ୍ ପିଇ ପିଇ କେନ୍ତା ହଉଛେ ଜାନିଛ ଗୋ ମାମୁଁ? ହଁ। କାଣା ହେସି? କାଁ ହେସି? କାଁ ହେସି ପାନ୍ ପିଇଲେ? ବୁଡ଼ି ବୁଡ଼ି କରି ପାନ୍ ପିଇଲେ ହେ ଧର୍ମ ଦେବତା ଦେଖସି। ହଁ। ହଏ। ନା ଗୋ। ଯେ ବକର ହୋ। ମାରେ। ନାଇଁ ହେଇପାରେ। ଯେ ନା ହମକର। ମା ରାଧିକା ବୋଇଲା ବାଇକି ହେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ବୁଆ, ଇଟା ପାପ ଏ। ହଏ, ପୁଣ୍ୟର କଥା କହୁଛ ଗୋ ମାମୁଁ। ମା ଗୋ, ଇଟା ମଗଶିର ମାସେ ଗୋ, ମୋର୍ ଦିନେ ବି ଉସ୍ତାନ ନାଇଁ ନ ଗୋ। ହଏ, ହଏ। ନା ଗୋ ମାମୁଁ। ମୁଇଁ ବି ତାକର ସାଙ୍ଗେ ବୁଲୁଛେଁ। ପଚରା, ପଚରା ହେଲେ। ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ହଏ ତ। ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ତାଙ୍କ ନାମେ କହୁ ନ ପାଉ ଲଜା, ଦୂତୀ ଲୋ ତୁଇ ସିଆଣୀ। ସେ କହିଲେ ନ ଜାଣି ଅଟୁ ତୁ ସିଆଣୀ। ସେ କହିଲେ ନ ଜାଣି ଅଟୁ ତୁ ସିଆଣୀ। ମକର ଲୋ। ଭାଇ ଖାଇ ମୋର ମନ୍ଦିରୁ ଯା ବାହାରି। ମାମୁଁ ଗୋ, ମୁଇଁ ତ ଭଞ୍ଜା ବଲସନ୍ ବଏଲି କିନି ଗୋ? ମୁଇଁ କାଁ ଘଏତା ବଲୁ ବଏଲି ତାକେ? ଆଗୋ ହେନ୍ତା ବଏଲି କାଁ ଗୋ? ହଏ। ଭଞ୍ଜା ତ। ଆଗୋ ଶୁଣି ଦୂତିକା ଦିଅନ୍ତି ଉତ୍ତର, ଶ୍ରୀକୃଷ୍ଣ ଅଟନ୍ତି ନନ୍ଦ କୁମର। ହେ ବସୁଦେବ ଘରେ ଜନମ ହେଲେ, ବସୁଦେବ ଘରେ ଜନମ ହେଲେ, କଂସ ଡରେ ଆସି ଗୋପେ ବଢ଼ିଲେ ଲୋ, 8 ବରଷ ମଡ଼ାଲେ। ଅଷ୍ଟମଳ ମାରି ପୁତନା ସୁଆରୀ ରସବତୀ, ରସବତୀ ଲୋ। ବାବୁ ଗୋପପୁର ଅବସ୍ଥାନ ରସବତୀ ଲୋ। ଯେ ମକର ହୋ। ଓଏ। ସେ ବାବୁ ଆର୍ ମୋର୍ ଭିତରେ କାଣା କାଣା ମାନ୍ୟ ଅଛେ ଜାନିଛ? କାଁ ମାନ୍ୟ ଅଛେ? କେତନି କେତେ ମାନ୍ୟ ଅଛେ ଗୋ ମାମୁଁ। ଆମର ଆହୁରି ବି ମାନ୍ୟ ଅଛେ। ଆଗରୁ ଅଛି। ହଁ, ଅଛେ। ମାନ୍ୟ ବୋଲେ କାଁ ବୋଲୁଥିବା? ନା ଗୋ, କାଁ ହେଲା ଅଛେ ଏଥିରେ? ଆହୁରି ମାନ୍ୟ ଅଛେ, ଆର୍ ଇ କଥା ନାଇଁ ଚଲେ ସଜନୀ। ସତେ କେଁ? ଏ, କହି ଦଉଛେଁ ଶୁନ। ଚଲାମି ବୋଇଲେ କେଡ଼େ କେଡ଼େ ଜିନିଷ ଚଲେଇ ଦଉଛନ୍। ମାରେ, ତୁମର ଆଡ଼େ ଚଲୁଥିବା ଭାଇ, ଆମର ଆଡ଼େ ନି ଚଲେ। ତୁମର ହେ ବଉଦ ତ ପହେଲା ବାହାରିଛେ ଲୋ। ମକର ହୋ। ହଁ, ହଁ। ଇ ଶୁଣ ସଜନୀ ମୋର ବାଣୀ, ମୁଁ ପରା ଶ୍ରୀକୃଷ୍ଣ ଭଉଣୀ। ମାନ୍ୟ ଶୁଣବ। ତାଙ୍କର ମାନ୍ୟ ଶୁଣ। ମାନ୍ୟ ଶୁଣ, କାଣା କାଣା ହେଇଛେ ଯେ। ମକର ଲୋ, ଓ, ଓ। ସେ ମୋର ଭାଇ ଆସିକରି ଏହି ରାଧା ଦୂତୀ ଏବଂ ଢୁଲିଆ କଳାରେ କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ଭଗବାନ ତାହାଙ୍କୁ କୋଟିରେ ପ୍ରମାଣ ଦଉ ବୋଲ ଆନନ୍ଦେ ଏକବାର। ହରି ବୋଲ। ତାଙ୍କୁ ସେହି ରାଧାକୃଷ୍ଣ ଘଣ୍ଟ ଘୋଡ଼େଇ ରଖିଥାନ୍ତୁ ବୋଲ ଆନନ୍ଦେ ଏକବାର। ହରି ବୋଲ। ତାଙ୍କ ସପରିବାର ସୁଖରେ ଥାନ୍ତୁ ବୋଲ ଆନନ୍ଦେ ଏକବାର। ହରି ବୋଲ। ମକର ହୋ। ଏ, ପଛେ ନାଇଁ ଲମ୍ବ ତ ତାହାକୁ। ନାଇଁ ଲମ୍ବ, ଇ ତାକର ଫାଶା ନାଇଁ ପଡ଼ବ ଦେଖ। ପଟ ବାଝେ। ସିଧା ଧରିକିନା ବୌଦ୍ଧ ପଲାମୁ। ମକର ହୋ। ହଁ, ହଁ। ଇ ଶୁଣ ସଜନୀ ମୋର ବାଣୀ, ମୁଁ ପରା ଶ୍ରୀକୃଷ୍ଣ ଭଉଣୀ। ଏକ ଅଙ୍ଗରୁ ଜନ୍ମ ଯେଣୁ, ଏ ମାନ୍ୟ ରହିଅଛି ତେଣୁ, ଏ ମାନ୍ୟ ରହିଅଛି ତେଣୁ। ମକର ମୋର ଗଲାହାର, ମୋର ଗଲାହାର। ସେ ପରା ମୋହର କୁମର। ଜନମ କରିଥିଲ? ହଏ, ମୁଇଁ ଯେନ୍ ଦିନ କ୍ଷୀର ଖୋଇଥିଲି, ହଁ, ହଁ। ସେଦିନ ମୋର କୁମର ହେଇଥିଲେ ସେମାନେ। ପୁଅ କରିଥିଲ? ପୁଅ କରିଥିଲୁ। ପୁଅ କରିଥିଲ କି ଜନମ କରିଥିଲ? ଜନମ ନାଇଁ କରି, ତାଙ୍କୁ ଆମେ କ୍ଷୀର ଯଦି ଖୁଆଇଥିଲୁ, ସେମାନେ ଆମର ପୁଅ ସେମାନେ। ବେଟି ଆଣିଥିଲେ କେନ୍ ଲୋକ ଆର୍ ପୁଅ। ମକର ହୋ, ହଏ, ହଏ। ମକର ମୋର ଗଲାହାର, ସେ ପରା ମୋହର କୁମର। କ୍ଷୀର ଖୁଆଇ ଅଛି ଯେଣୁ, ଏ ମାନ୍ୟ ରହିଅଛି ତେଣୁ, ଏ ମାନ୍ୟ ରହିଅଛି ତେଣୁ। ମକର ହୋ। ଓ, ଓ। କାଲିଆ ଗୋପପୁର ରାଜା। ଗୋପପୁର ରାଜା। ପରା ତାଙ୍କର, ସେ ପରା ମୋହର ଭଣଜା। କାଲିଆ ଗୋପପୁର ରାଜା, ପୁର ରାଜା, ପରା ମୋହର ଭଣଜା। ସୁଧର୍ମା ବିଶ୍ୱାସ ମାନ୍ୟ, ରସିକ ସାହୁର ରଚନ, ହେ ରସିକ ସାହୁର ରଚନ। ମକର ହୋ। ଓ, ଓ। ଏନ୍ତା ହିସାବରେ ଆମର ମାନ୍ୟ ଅଛେ ଲୋ ଭାଇ। ସତେ କାଏଁ ଲୋ? ତୁମେ ଏଇ କଥା ନାଇଁ କୁହନ। ହଁ। ଆମର ନନୀ ଆସୁଥିବେ ଲୋ ନ। ତୁମର ତମର ନନୀ ଅଛନ୍ ତାଲ୍? ଅଛନ୍ ତାଲି ଗୋ ମାମୁଁ। ଆଗୋ ସେ ହାପର ଛାଡ଼ଲା ନ। ମାମୁଁ ଗୋ, ଛାଡ଼ଲା ନ ଗୋ ଟିକେ ଟିକେ। ତମର ନନୀ କି ହାପର ମାରୁଥିଲା ନେ? ହଁ, ମାରୁଥିଲା। ମା, ମୁଡ଼ା ମୁଡ଼ା ଫେପଲ ପକଉଥିଲା ଯେ ଗୋ, ମୁଇଁ ସଙ୍ଗେ ତାର ସାଙ୍ଗେ ନି ହଉଥାଇ। କନ୍ଧମୁଡ଼ା ନି ଆନିଥି ତ ଗୋ? ଆନିଥିଲୁ ଗୋ ମାମୁଁ। ଆନିଥିଲେ ସେ ଆମର ଇନ ଗୁଟେ ବନେ ଫୁକସି। ଇନ ଅଛେ, ଧନମାଲି ବୋଲିକରି ଅଛେ। ହଁ। 4 ଦିନ ଘୁଡ଼ା ଜିଭ୍ ଚୁହେଇ ଦେବା ବୋଇଲେ ପଟୋ। ଘୁଡ଼ା ହାପର ଛାଡ଼ି ଯାସି ଗୋ। ହଁ। ଏ, ଆନବ ଲୋ ସୋର କରି କରି। ହଏ, ହଏ। ନେଲେ କାଲକେ ସକାଲୁ ଦେଖେଇ ନେବ ନା ଗୋ। ହଁ, ଦେଖେଇ ନେବ, ଦେଖେଇ ନେବ। ଅଛି ଯେ, ଅଛି, ଅଛି। ଏ। ଏ, ଆମ ନନୀ ଅଛନ୍, ଆଉଛନ୍। ତାହେଲେ ନି କହେବ। ତୁମେ ଆମର ବାରି ଆଡ଼େ ଲୁକି, ଆମର ବାରି ଥି ଲୁକି ଦେବ ଯ।